ଆରେ ଭାଇ, ମୁଇଁ ଯେନ୍ତା ଜାନିଛେଁ ହେନ୍ତା। ସୀମା ମୁଗୁଆ। ହେ ମୁଇଁ ବଉଦିଆ ଝାର ମଲି, ଆର୍ କିଏ ହେବ ମୋର୍ ସାଙ୍ଗର ଝୁଲି? ମାମୁଁ ଗୁଆ, ମୁଇଁ ଯେନ୍ ଗୀତ ଜାନିଛେଁ ନିଶ୍ଚୟ ଗାଇଦେମି, ଆର୍ ଯେନ୍ଟା ନାଇଁ ଜାନି କେନ୍ତା କରି ଗାଇମି? ହଁ ଗୋ ମାମୁଁ, ହେ ମୁଇଁ ଚାଲି ଗଲେ ହଲି ଝୁଲି, ଆର୍ ମହ ମହ ମହକି ଗଲି। ଆର୍ ଯାହାର ମନ ଥିବା ସଫାରେ, ଆର୍ ମତେ ପାଏବା ସେ ଏକା। ଇ ମୋର୍ ଚାଖି ଚାହାନିକେ ଦେଖିରେ, ଇ ରସିଆ ପିଲା ହେସନ୍ ଭେକା। ସତେ। ହେ ମୁଇଁ ନିଶା, ହେ ମୁଇଁ ନିଶା, ହେ ମୁଇଁ ନିଶା ମହୁଲି। ହେ ମୁଇଁ ବଉଦିଆ ଝାର ମଲି, କିଏ ହେବ? ହାର୍ଡ ହେଇଯାଉଛେ। କାଁ କରି ଏନ୍ତା କରସ? ହାର୍ଡ ହେଇଯାଉଛେ ମା। ସେ ପିଲା, ହେ ମୁଇଁ ବଉଦିଆ ଝାର ମଲି, କିଏ ହେବ ମୋର୍ ସାଙ୍ଗର ଝୁଲି? ହେ ମୁଇଁ ଚାଲି, ହେ ମୁଇଁ ଚାଲି, ହେ ମୁଇଁ ଚାଲି ଗଲେ ହଲି ଝୁଲି। ମହ ମହ, ଇ ମହ ମହ, ଇ ମହ ମହ ମହକି ଗଲି। ଯାହାର ମନ ଥିବା ସଫାରେ, ମତେ ପାଏବା ସେ ଏକା। ଇ ମୋର୍ ଚାଖି ଚାହାନିକେ ଦେଖି, ଇ ପିଲାମାନେ ହେସନ୍ ଭେକା। ହେ ମୁଇଁ ନିଶା, ହେ ମୁଇଁ ନିଶା, ହେ ମୁଇଁ ନିଶା, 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 ନିଶା। ଓହୋ ନିଶା, ହାୟ ରେ ନିଶା, ହେ ମୁଇଁ ନିଶା ମହୁଲି। ମାମୁଁ ଗୋ, ଇହାଦେ ଝୁମରାଟା ଛାଡ଼ି ଯାଉଛେ କାଁ ବୋଲୁଛେ। ମୁଇଁ କେନ୍ ଡିଷ୍ଟ୍ରିକ୍ଟର ଛୁଆ ଜାନିଛ? ଛିସ୍। ହେ ମୁଇଁ ବଉଦିଆ ଝାର ମଲି, କିଏ ହେବ ମୋର୍ ସାଙ୍ଗର ଝୁଲି? ହେ ମୁଇଁ ଚାଲି, ହେ ମୁଇଁ ଚାଲି, ହେ ସତେ ଚାଲି ଗଲେ ହଲି ଝୁଲି। ମହ ମହ, ହି ମହ ମହ, ହି ମହ ମହ ମହକେ ଗଲି। ସେ ମାମୁଁ ଗୋ, ଆର୍ ଯାହାର କପାଲେ ଲେଖା ଥିବା, ମତେ ଏକା ସେ ପାଇବା। ଥରେ ଦେଖିଦେଲେ ମୋହର ମୁହଁକେ ମରି ଜାନେ ପଡ଼ିଯିବା। ଯାହାର କପାଲେ ଲେଖା ଥିବା, ମତେ ଏକା ସେ ପାଇବା। ଥରେ ଦେଖିଦେଲେ ମୋହର ମୁହଁକେ ମରି ଜାନେ ପଡ଼ିଯିବା। ହି ରସର ମୁୟା ଏ ହୋଡ଼ାରେ, ମତେ ଝୁରସନ୍ ଛୁଆ ବୁଢ଼ା। ମୁଇଁ ଗୁଟେ ସୁନା ବୁଢ଼ାରେ, ରସର ମୁୟା ଏ ହୋଡ଼ା। ହେ ମତେ କିଏ ନେବାରେ ତୁଲି? ମାମୁଁ, ଏ ପିଲା। କିଏ ହେଲେ ଓ ବୋଲତେ? ମାମୁଁ ଗୁଆ। ଏ ପିଲା, କେନ୍ତା କହେଲେ ଓ କରବେ ଜାନିଛ? ମୋର୍ ଧନ ଗୁଆ। ମାଗୋ। ହେ ମୁଇଁ ବଉଦିଆ ଝାର ମଲି, କିଏ ହେବ ମୋର୍ ସାଙ୍ଗର ଜୁଡ଼ି? ହେ ମୁଇଁ ଚାଲି, ହେ ମୁଇଁ ଚାଲି, ହେ ସତ ଚାଲି ଗଲେ ହଲି ଝୁଲି। ମହ ମହ, ହି ମହ ମହ, ହି ମହ ମହ ମହକେ ଗଲି। ହେ। ଛି ମାମୁଁ ଗୋ, କାଁ କରି ଏତ୍କି ଗୁଲଗୁଲା କରୁଛ ବୋଲୁଛେ? ସତୀ, ଇହାଦେ ନାଇଁ ଛାଡ଼ବ। ସକାଳ ପୁଆ ଗୁଲଗୁଲା ଆମେ। ଛି ପିଲା, ଏସବୁ ଆମର ଆଜ୍ଞା ମାନଙ୍କର ଲାଗି, ଗୁରୁଜନ ମାନଙ୍କର ଲାଗି ଗୁଟେ ପଦେ ନ ଗାଏମା। କାଣା ଗାଏମା ଜାନିଛ? ଯେହେତୁ ଇଟା ଗୁଟେ ନୂଆ ଆଲବମ୍ ଭିଡିଓ, ଆଉଟଡୋର ଭର୍ସନଟେ ଆସିଛେ, ହେଥିର୍ ଲାଗି ପଦେ ଜଣେଇ ଦେଇଥିମା। ଛି ପିଲା, ଇ ବୟସ। ଆର ନାଇଁ ରହେ ଚିରଦିନ। ଇ ଯୌବନ ଆର ନୁହେଁ ଚିରଦିନ, ମନ ହେଉଥିସି ଗୋ କେତେ ଛନ ଛନ ମା, କେତେ ଛନ ଛନ ମା, ଛନ। ଏ ନନି, ହଁ। ହିଠାମେ ନାଇଁ ରହୁଥିସି ମନରେ, ନାଇଁ ରହେ ଚିରଦିନ। ଇ ବୟସ ଦିନେ ଚାଲି ଯିବାରେ, ନାଇଁ ରହେ, ନାଇଁ ରହେ, ନାଇଁ ରହେ ସବୁଦିନ। ସେ ମାମୁ ଗୋ, ଏ ପିଲା, ତାପରେ କାଣା ହେଇଛେ ଜାନିଛ? ମା ବାପା ଭାଇ ବହେନ କେହି ନାଇଁ ଥିବେ ରେ, ହେତି ଗଲା ବେଲେ ଯିବୁ ଏକା। ଏ ପୁଅ ଝିଅ ବୋଲି ସବେ କାନ୍ଦି ରଡୁଥିବେ ରେ, କେହି ନାଇଁ ହୁଅନ୍ ସଖା। ହେ ମା ବାପା ଭାଇ ବହେନ କେହି ନାଇଁ ଥିବେ ରେ, ହେତି ଗଲା ବେଲେ ଯିବୁ ଏକା। ପୁଅ ଝିଅ ବୋଲି ସଭେ କାନ୍ଦି ରଡୁଥିବେ ହେରେ, କେହି ନାଇଁ ହୁଅନ୍ ସଖା। ମାମୁ ଗୋ, ହେଲେ କିଏ ସଖା ହେବା ଜାନିଛ? ହରେ କୃଷ୍ଣ ହରେ ରାମ ଗାଉଥିବୁ, ଇ ପାପୀ ଜୀବନୁ ମୁକତି ପାଇବୁ। ହରେ କୃଷ୍ଣ ହରେ ରାମ ଗାଉଥିବୁ, ଇ ପାପୀ ଜୀବନୁ ମୁକତି ପାଇବୁ। ମାମୁ ଗୋ, ହେଲେ ଆମର ଗାଇକିଆ ଯେନେ ବସିଛନ୍, ହେଲେ ବାକି ସବୁ ଯାକ ଶୂନ୍ୟରେ, ନାହିଁ ରହେ ଚିରଦିନ। ଇ ବୟସ ଦିନେ ଚାଲି ଯିବରେ, ନାହିଁ ରହେ, ନାହିଁ ରହେ, ନାହିଁ ରହେ ସବୁଦିନ। ଇସ୍। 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 କିଏ ରେ? କାଁ ବୋଲୁଛେ ଦେଖ ଦେଖ। ହଏ, ହଏ, ହଏ। ଜିନିଷ ଭିତରେ ନୋ ବାଡ଼ି, ଜିନିଷ ଭିତରେ ନୋ। ହଁ, ହଁ। ଇ ଗାଁ ଲୋକ ବୁଢ଼ ହେଇଛନ୍, ହଏ ଗୋ ବାଡ଼ି। ହଏ, ହଏ, ହଏ। କାନ ମାରି କରି ଶୁନ୍। ସତେ। ଏ ହେ, ରୁଣତୁରା ଡକ୍ଟରଖାନା। ହଁ, ହଁ, ହଁ। ରୁଣତୁରା ଡକ୍ଟରଖାନା। ସତେ। ଗୁଟେ ବିଡ଼ା କେ ଜାନନା। ହଏ, ହଏ, ହଏ। ଏ ହେ, ରୁଣତୁରା ଡକ୍ଟରଖାନା। ହଁ, ହଁ। ଗୁଟେ ବିଡ଼ା କେ ଜାନନା। ସତେ କେଁ? ନରସିଂହପୁର କୁକୁରା ଫାରମ। ହଁ, ହଁ, ହଁ। ନରସିଂହପୁର କୁକୁରା ଫାରମ। ହଁ, ଏ। ଆଗୋ ବାଡ଼ି। ହଁ। ଏ ବାଡ଼ି। ଆଗୋ ବାଡ଼ି। ହଏ। ଇସ୍। ଇସ୍। ଦେଖି। ହଁ। ଅଣ୍ଡା ଖାଇବୁ ଗରମ ଗରମ। ନାଇଁ ଖାଇତ୍ ନାଇଁ। ଭୁଲେଇ ଯିବା। ବାକିଟା ହେଲେ କାଁ କରି ରଖିଦେଇଥିମା। ହେଟା ବି ବତେଇ ଦଉନାଇଁ। ଛେ ମାମୁ ଗୋ, ଆଜିକାଲି ଯଦି ଘରକେ ହଠାତ୍ କୁନୁଆଟେ ପହଞ୍ଚି ଆଉଛନ୍, ହେ ଘରେ ନୁନ୍ ଗୁଡ଼େ ପଛେ ନାଇଁ ଥିବା, ଘରେ ଜୋର ତପରେ ଥିବେ, କେତେ ଅସୁବିଧାରେ ଥିବେ, ହେ ଗୁରୁ ପଛେ କରବେ, ଆର୍ କୁନୁଆକେ ଆଇଁଷ ଟିକେ ନାଇଁ ହେଲେ ନାଇଁ ବଟଉଛନ୍। ଆସ ତ, ତାପରେ ଯୁଡ଼େ ତିନିଟା ପାଉଁଜି ହେଲେ। ଠିକ୍ କହୁଛ ଗୋ ମାମୁ। ହେଲେ ସେ ସାଙ୍ଗସାଥି ବନ୍ଧୁ ବାନ୍ଧବ ଦିନେ କେନ୍ତା କରବେ ଜାନିଛ? କେନ୍ତା କରବେ? ଏ ପିଲା, ଆର୍ ସାଙ୍ଗସାଥି ବନ୍ଧୁ ବାନ୍ଧବ କେତେ ଘିଚି ହେତେ ହେତେ ସବୁ ଲୋକ ଦେଖଣିଆ। ଛଅ ଖଣ୍ଡ କାଠ ଦେଇ ଶୁଏଇ ଦେବେ ତତେ ରେ, ଲଗେଇ ଦେବେ। ହି ଲଗେଇ ଦେବେ, ହି ଲଗେଇ ଦେବେ ଦିହେଁ ନିଆଁ। ସତ୍ୟ। ଇ ସାଙ୍ଗସାଥି ବନ୍ଧୁ ବାନ୍ଧବ କେତେ ଘିଚି ହେସୁ ରେ, ହେତି ସବୁ ଲୋକ ଦେଖାଣିଆ। ଛଅ ଖଣ୍ଡ କାଠ ଦେଇ ଶୁଏଇ ଦେବେ ତୋତେ ରେ, ଲଗେଇ ଦେବେ ଦିହେଁ ନିଆଁ। ହରେ କୃଷ୍ଣ ହରେ ରାମ ଗାଉଥିବୁ, ଇ ପାପୀ ଜୀବନୁ ମୁକ୍ତି ପାଇବୁ। ଏ ରାନୀ, ଏ ଧନ ଜନ ଆର୍ ଯୌବନ କେବେ ହେଲେ ଚିରଦିନ ଲାଗି ନୁହେଁ। ଓଏ। ଏକା ଗୋ ମାମୁଁ। ଓଏ, ଓଏ। ଏ ନନୀ। ହଁ। ହେରେ ବାକି ସବୁ ଯାକ ଶୂନ୍ୟରେ ନାଇଁ ରହେ ସବୁଦିନ। ଇ ବୟସ, ଇ ବୟସ, ଇ ବୟସ ଦିନେ ଚାଲି ଯିବରେ, ନାଇଁ ରହେ, ନାଇଁ ରହେ, ନାଇଁ ରହେ ସବୁଦିନ। ଛି ମାମୁଁ ଗୋ, ସେ ଆଜ୍ଞା ମାନକୁ ସେ ମା ମାହେଶ୍ୱରୀ, ସୁରେଶ୍ୱରୀ, ମା ମାଣିକେଶ୍ୱରୀ, ମା ବୃନ୍ଦାବତୀ ସବୁବେଲେ ତାଙ୍କର ପହ୍ନତାନିରେ ଘଣ୍ଟ ଘୁଡ଼େଇ ରଖିଥାଉନ୍। ଏନ୍ତା ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ବଲ ଆନନ୍ଦେ କବା। ଦୁଃଖ ଯାଇ ସୁଖ ପ୍ରାପ୍ତି ହଉ, ଆଉ ଥରେ ବଲ ଆନନ୍ଦେ କବା। ଛେ ପିଲା, ଇଆଡ଼କେ ଟିକେ ଦେଖ। ଇଆଡ଼େ। ହଁ, ଇଆଡ଼କେ ଗୋଟେ ଘାଏ ଦେଖ। ମାମୁଁ ଗୋ, ଏ ସବୁଆଡ଼େ ଘାଏ ଦେଖୁଥ। କାହିଁ ଲାଗି ଜାନିଛ? ହର ପ୍ୟାର, ପ୍ୟାର, ପ୍ୟାର। ହି ତୁଇ ତ ମୋର୍ ପହେ